ຕົກຫຳເຮືອນພໍ່ໃຫຍ່ອີກແລ້ວພີ່ນ້ອງເອີຍ. ເທື່ອທີເທົ່າໃດ? ເທື່ອທີສາມ ເທື່ອທີສີ່ເດ້ນີ້ ຝົນຕົກຫຳຢູ່ນີ້. ມຸງກໍຍັງບໍ່ແລ້ວພີ່ນ້ອງເອີຍ. ເບິ່ງຊ່າງກໍໄດ້ນີ້. ຫາກະມຸງໄດ້ອັນດຽວ ຕົກຫຳອີກແລ້ວ. ທາງນັ້ນເພິ່ນຍັງໂປ່ງຢູ່ພີ່ນ້ອງເອີຍ.